ສະບາຍດີ ມື້ນີ້ວັນທີ 5 ເງິນເດືອນຜົມກໍອອກ ກໍໄດ້ໄປຫາຊື້ວັດຖຸດິບຢູ່ໂລຕັສເນາະ ເລືອກໄປເລືອກມາກໍໄດ້ໝູສາມຊັ້ນກັບຂາໝູເຜົາສອງຢ່າງ ທັງເບິດທັງມວນກໍຍັງບໍ່ທັນຮູ້ວ່າເທົ່າໃດ ຫຍິບຢ່າງດຽວ ບາດໄປເຊັກເງິນກໍຕົກຢູ່ 215 ບາດ. ຂ້ອຍກໍຈົນຕົກໃຈ ຄືວ່າແພງ ໄດ້ສອງຖົງກໍແພງເນາະ ແພງຫຍັງສຳລັບຄົນທີ່ເຮັດງານຄືເຮົາ. ສະຫຼຸບແລ້ວເຮົາກໍຍັງບໍ່ໄດ້ຮອດຫ້ອງ ຍັງພາກັນໄປຮ້ານ 20 ບາດ. ໝໍຢາກໄດ້ມີດອີໂຕ້ ແຕ່ບໍ່ຈັກບ່ອນຊື້ ກໍເລີຍພາໝໍມາ. ຫຼັງຈາກມາຮອດຫ້ອງແລ້ວກໍຈະແບ່ງເຮັດເປັນຖົງນ້ອຍໆ. ວິທີການແບ່ງເນື້ອຂອງບ່າວເຄນີ້ກໍບໍ່ທຳມະດາເນາະ ບາງຄັ້ງບາງຄາວກໍພິຖີພິຖັນ ເຖິງຂັ້ນແບບແທກ ໂອ້ ຢາກເອົາກະລັບແມັດພຸ້ນແຫຼະມາແທກ ເຖິງຂັ້ນນັ້ນແຫຼະ. ຄລິບນີ້ກໍຈະຍາວແດ່ຈັກໜ້ອຍເດີພີ່ນ້ອງເດີ ຈັກຊິໄດ້ຈັກຖົງແຫຼະ ໂດຍປະມານກໍຊິປະມານຫ້າຫົກຖົງນີ້ແຫຼະ ເຮັດເປັນຈຸກເປັນຈຸກນ້ອຍໆເນາະ. ເບິ່ງຈາກການມັດແລ້ວກໍຈະຄືຄົນບໍ່ຢາກເຫັນຮູບ ມັດພິຖີພິຖັນແທ້ໃດ ເວົ້າແທ້ໃດພີ່ນ້ອງ ຕາຂ້ອຍນະມັນແບບເຫັນບໍ່ແຈ້ງປານໃດລະດຽວນີ້ ຊ່ວງນີ້ນະ ກະເຊີນທີ່ເຖົ້າແຮງເດ້ພີ່ນ້ອງ. ອາຍຸຊ່ຳນີ້ກໍຍັງບໍ່ດອກ ເວົ້າຫຼິ້ນຊື່ໆ ຄົນມັນຄັກເນາະ ເຮັດຫຍັງກໍເຮັດຄັກເບິດ. ຖ້າຜູ້ໃດໄປຊື້ຊີ້ນມາ ຢາກເຮັດຕາມກໍເຮັດຕາມຂ້ອຍໄດ້ເລີຍ ເພາະວ່າມັນເຮັດໃຫ້ເວລາເຮົາແຊ່ຊ່ອງຟຣີດຍາວນານຂຶ້ນ ເພາະວ່າຂ້ອຍຢູ່ຜູ້ດຽວຫັ້ນນະ ບາງເທື່ອກໍກິນຂອງໃນຕູ້ແດ່ ບາງທີກໍຊື້ຂອງສຳເລັດຮູບມາກິນເລີຍ. ແຕ່ວ່າເຮົາຊື້ຂອງມາຕຸນໄວ້ແນວນີ້ ມັນກໍມີຜົນເນາະ ເຮັດໃຫ້ເຮົາປະຢັດຂຶ້ນກວ່າເກົ່າເດ້ ໄຄກວ່າເຮົາຊື້ຂອງສຳເລັດຮູບມາກິນ. ຄລິບນີ້ກໍຈະເບິດພຽງເທົ່ານີ້ເນາະ ຂໍກຳລັງໃຈຈາກເພື່ອນໆແຟນເພຈທຸກຄົນ ໜຶ່ງຫົວໃຈໜ່ອຍນະຄັບ. ພົບກັນໃໝ່ຄລິບໜ້າຄັບ ສະຫວັດດີ.